拿烟鸟，对吗？那个你怎么说ตอนนั้นเราเนี่ยนัดท่องอาญาชาวเซในดีเนี่ยยามาเด็กเรียท่องตรงนี้ชิเซนักคุณเนี่ยครั้งนี้นั่นเสกคนเนี่ยกูละนัดท่องนั่นเสกท่านเองด้วยนี้ยังกูที่กูมีที่ท่องไปมีเนี่ยอามาดียาลียากเวชัววิญญาณบุกวิปัตนาธรรมายตายีด้วยญาสิญญาสิญติญจาโอชะเลยชีโตอภิธรรมเตนันเตยารอทีนี้อภิธรรมเตนันงาเยเหมี่ยวตอญาจันฉิงคากาลตมิยะตวินจอยอกตอมูลาจากงตออาลองตอธรรมเมสุยเตนันตุเตนันนาเตยานาปริตะอปองตรอกเตนันเตยามะเปียวจากินเตยาปัญชินผิดโตมูโตသောလောကထွတ်ထားတပိညုမြတ်စွာဘုရားရှင်ကိုရောမြတ်ကြီးအားနမောတတသုံးချေယုစုဘုရားကြော၍သင်္ဏစတင်ကြပါကုန်စုသူတော်ကောင်းပေါင်းတို့နမောတတဘဂဝါတော်အရဟတော်သမ္မာသမ္ဗုဒ္ဓတ္တနမောတတဘဂဝါတော်อรหันโตตมาตํพุทธัตตานะโมตัตตาภะคะวะโตอรหันโตตมาตํพุทธัตตาဒီကနေ့အားလုံးတို့ဓမ္မမေဆွေတရားနာပရိသတ်အပေါင်းတော်ကောင်းတို့အားပရိသတ်သမုပ္ပံအဘိဓမ္မာသင်္ဌန်တရားတော်မြတ်တို့ကိုကျေးဇူးပြုပြီးမှဖြစ်ပါတယ်ဘိဓမ္မာသင်္နန်တရားအခုသင်ပြပေးနေတာအခုသင်္နန်ကအဘိဓမ္မာသင်္နန်နဲ့အဘိဓမ္မာသင်္နန်အဘိဓမ္မာသင်္နန်နဲ့ပြောပြောနေတာအဘိဓမ္မာဆိုတာဘာပြောတယ်လဲဆိုရင်အတ္တိရေကောဓမ္မောအဘိဓမ္မောဝိသိထောဓမ္မောအဘိဓမ္မောမြန်မာလိုပြောရရင်သုတ်တန်တရား၏ထဲသာလွန်ထူးခြားတဲ့တရားကိုအဘိဓမ္မာတရားလို့ခေါ်တယ်။အဘိဆိုတာသာလွန်နဲ့ထူးခြားတယ်လို့အဓိပ္ပာယ်ရတယ်။ဓမ္မဆိုတာတရားအဘိဓမ္မာဆိုတော့သာလွန်ထူးခြားတဲ့တရားအဘိဓမ္မာဆိုတာထူးခြားတဲ့တရားဘယ်တရား၏ထဲထူးခြားသလဲလို့မေးရင်သုတ်တန်တရား၏ထဲထူးခြားတယ်။ဒါကြောင့်သုတ်တန်များထဲထူးခြားခြင်းဟောမြဲ့ပြီးဓမ္မသုတ်တန်တရား၏ထဲထူးခြားလို့အဘိဓမ္မာတရားလို့ခေါ်တယ်။ဓမ္မမိတ်ဆွေများအခုသင်္နန်းတက်နေရတဲ့အဘိဓမ္မာတရားဆိုတာသုတ်တန်တရား၏ထက်ထူးခြားတဲ့တရားကြီးပဲတဲ့ရိုးရိုးတရားမဟုတ်ဘူးထူးခြားတဲ့တရားကြီးအဲ့ဒီထူးခြားတဲ့တရားကြီးကိုနာယူခွင့်ရနေတယ်သင်ကြားခွင့်ရနေတယ်မှတ်သားခွင့်ရနေတယ်လေ့လာခွင့်ရနေတယ်ထူးခြားတဲ့တရားကြီးကိုလေ့လာခွင့်ရတာကံကောင်းတာပေါ့အခုလိုကာယောဂါကြီးချက်ရောက်နေတဲ့အချိန်ခါမှာနာယီဝက်ဆိုတာကတော့ဟိုလေဒီလေဟိုပြောဒီပြောဆိုခဏကုံသွားမှာအဲ့ဒီလိုအချိန်ကုန်မဲ့အစာဟောဒီနာယီဝဲကလေးအဘိဓမ္မာသင်္နန်းတရားလေးနားလိုက်မယ်ဆိုရင်ဖះအဆုံးမတွေဘလောက်မြန်သိခွင့်ရမလဲဘလောက်ဝမ်းသာစရာကောင်းမလဲရတဲ့အချိန်ကလေးကိုအကျိုးရှိရှိအသုံးချနိုင်ဖို့ရတဲ့အဘိဓမ္မာသင်္နန်းတရားလေးနဲ့ဦးဇင်းမြတ်ကတိတလောက်တတလောက်ဥတ္တချတဲ့တဲ့ဝင်ကျေစုပြုတယ်လို့နားလေရမယ်ဒီတော့အဘိဓမ္မာသင်္နန်းတက်တယ်လို့ပြောတယ်အဘိဓမ္မာဆိုတာပါလေအဘိဆိုတာထူးခြားတာဓမ္မဆိုတာတရားအဘိဓမ္မာဆိုတာထူးခြားတဲ့တရားဘယ်တရားတွေတက်ထူးခြားတယ်လဲသုတ်တန်တရားတွေထက်ထူးခြားတယ်သုတ်တန်တရားတွေထက်ထူးခြားတဲ့တရားကြီးကိုအဘိဓမ္မာတရားလို့ဒီလိုမှတ်ရမယ်
Hello, Tujara le, Hobo, Honi, Tembia, Bon, Tembia, Ni, Tujara, Go, Tujara, Lucore, Abidama, Diaga, Miate, Thoden, Diaga, Mamia, Putilo, Mahobao. Hobo, Honi, Shembia, Bon, Shembia, Ni, Tembia, Bon, Tembia, Nidi, Tujare, Lutiluna, Leame. Tajam, Abidama, Sora, Tujare, Dea, Bidama, then, Tujare, then, Ame, Lutilulina, Leta. အေးအဲ့တော့ဗိဓမ္မာသင်္နန်းကြီးကိုအခုကိုဗစ်ကာလကြီးမှာဗိဓမ္မာသင်္နန်းနေတက်နေတယ်ညတိုင်းညတိုင်းရှင်းနိုင်ရနေရှင်းနိုင်ကိုဗိဓမ္မာဆိုတာဘာပြောတာလဲဩထူးကြတယ်တရားပေါ့ဘယ်လိုထူးကြတာလဲဘုဒ္ဓထူးကြတာလဲသုတ်တန်တရားတွေထူးကြတယ်ဘယ်လိုထူးကြတာလဲဟောဘုံဟောနေထူးကြတယ်သင်ပြဘုံသင်ပြနေထူးကြတယ် ဘလို့ထူးကြတာလဲဟာတကယ်ကိုအသေးစိတ်အကျေတဝင့်ကြကြနန်းနာအသေးစိတ်ပြီးတော့ကိုဟောထားတာသင်ပြထားတာဆိုတော့အလွန်ထူးကြတယ်ကိုယ်တိုင်နာကြည့်မှသိမယ်အဲ့တော့လောကကြီးကစိတ်ကောင်းရှိတယ်စိတ်ကောင်းမရှိဘူးလို့ပြောတယ်ဒါပေမဲ့အဘိဓမ္မာတရားမှာအဲ့ဒီစိတ်ဆိုတာအကျဉ်း80နဲ့9ပါးအကျေ120ပါးရှိတယ်ကွာဆိုပြီးတော့တစ်လုံးချင်းသေချာဟောတာ အဲ့ဒီစကလေးတွေဖြစ်ပုံကစဟောတယ်ဖြစ်ကြောင်းဟောတယ်ဖြစ်ကျိုးဟောတယ်ဦးကုန်းစင်အောင်ဟောတာဟောပုံဟောနေသိထူးကြတာအဲ့ဒီလိုထူးကြတဲ့တရားကိုအဘိဓမ္မာတရားလို့ခေါ်တယ်အဘိဓမ္မာသင်္နန်းထူးကြတဲ့သင်္နန်းအဲ့ဒီအဘိဓမ္မာကခொနှစ်ကျမ်းတောင်ရှိတာအဲ့ဒီခொနှစ်ကျမ်းတွေကနေပြီးတော့အခုအကျဉ်းချုပ်ပြီးတော့သင်ပြပေးမဲ့ကျမ်းကိုအဘိဓမ္မထသင်္ဃဟ လက်တန်းပမာဏညလောအလွန်သေးတဲ့ကျန်ကလေးမှုဗိဓမ္မထသင်္ဃကျန်သင်းကျူကျန်လက်တန်းအထက်ကရာကျန်လို့ခေါ်တယ်အဲ့ဒီဗိဓမ္မထသင်္ဃကျန်မှာတော့ဖြင့်တော်ကောင်းများကြီးအပိုင်း၉ပိုင်းရှိတယ်စေယစေတသိက်ယပကိညဝီထိဝီထိမဟုတ်ယုတ်တမုတ်စီပစ္စည်းကမ္မထံဒါတွေဖြည်းဖြည်းနားလည်သွားလိမ့်မယ်အသာလေးထားခဲ့ တပြည့်ပြည့်ညာနားလည်သွားလိမ့်မယ်အခုတော့တော်တော်ကောင်းများဘုသူတာဖြစ်ပြောတာဖြစ်တယ်၉ပိုင်းရှိတယ်အဲ့ဒီ၉ပိုင်းနဲ့အခုသင်နေတာစိတ်ပိုင်းစိတ်ပိုင်းစိတ်အကြောင်းသင်နေတာအရှင်ဘုရားစိတ်လို့ပြောတယ်စိတ်ဆိုတာဘာပြောတာလဲစိတ်တေတိတိစိတ်တံစိတ်တေတိတိတ္တဤဤတိတ္တသမထိုးကြောင့်စိတ်တံစိတ်မိဤ တိတ္တလို့စိတ်လို့ခေါ်တယ်။ဘာကိုတိတာလဲ။အာရမဏံဝိဇာနံအာရမဏံဝိဇာနာတိတိအထော။အာရမဏံအာယုံကိုဝိဇာနာတိ။တိတ္တဤဤဒီဤဒီဤကအထောအနဲ့တိဒါအနဲ့သဘောပဲ။အဲ့တော့အာယုံကိုတိတ္တတဲ့သဘောတဲ့။အာယုံကိုတိတာစိတ်ပဲ။ စိတ်ဆိုတာဘာပြောတာလဲတိတ္တလို့စိတ်လို့ခေါ်တာဘာကိုတိတာလဲအာယုံကိုတိတာအစဉ်အာယုံကိုတိတာစိတ်အတန်အာယုံဟောတဲ့ခါမှတိတယ်အနံ့အာယုံလာတိုက်တဲ့ခါမှတိတယ်အရာသားတွေဟောလာတဲ့ခါမှတိတယ်တိတယ်တိတယ်ဘယ်လိုကတိတာလဲစိတ်ကတိတာနဲ့မတူဘူးလို့ပြောခဲ့ပြီးသွားပြီအဲ့ဒီတော့တိတ္တလို့စိတ်ထူးခြားတဲ့တရားကိုအဘိဓမ္မာတရားတိတဲ့သဘောကိုစိတ်လို့ခေါ်တာ အဘိဓမ္မာသင်္နန်းတွေကစိတ်ပိုင်းကိုဟောနေပြီစိတ်ပိုင်းကိုသင်နေပြီစိတ်အကြောင်းပြောနေပြီစိတ်ဆိုတာဘာလဲတိတ္တလို့စိတ်လို့ခေါ်တာဘာကိုတိတာလဲအာယုံကိုတိတာအာယုံနေနဲ့တိုက်လာတဲ့အခါမှာအဲ့ဒီအာယုံကိုတိတာစိတ်ပဲတဲ့အာယုံကိုတိတာစိတ်ပဲအဲ့ဒီစိတ်ကဘယ်နှပါးရှိတယ်လို့မေးရင်စိတ်ကိုအချင်းအားဖြင့်ပြောမယ်ဆိုရင်အဲ့ဒီစိတ်ကို အချင်းကျုပ်အားဖြင့်အဲ့ဒီမှာပြောခဲ့ပြီးသွားပြီစိတ်ဟာအရေးအတွက်ဘုံစိတ်အပြား၄ပါးတဲ့တတော်ကောင်းများကိုပြောခဲ့ပြီးသွားပြီဘုံစိတ်အပြား၄ပါးကပါဠိလဲဆိုရင်စိတ်ကိုဘုံအနေအားဖြင့်ခွဲကြည့်လိုက်တာဘုံအနေအားဖြင့်ခွဲကြည့်လိုက်တဲ့အခါကျတော့ကာမရူပံအရူပံလောကဥဒ္ဒရာဆိုသည့်အတိုင်း စိတ်ကိုဘုံအနေနဲ့ခွဲပြားခွဲခြားစိတ်ပြားပြီးလိုက်တော့ဒါလည်းပဲတတော်ကောင်းများကြီးမမှတ်ခဲ့ပါနဲ့ဦးရပါတယ်သိအောင်လို့ပြောပြတယ်ကာမဘုံမှာဖြစ်တဲ့စိတ်ရူပဘုံမှာဖြစ်တဲ့စိတ်အရူပဘုံမှာဖြစ်တဲ့စိတ်
လောကုတ္တရစိတ်ဆိုပြီးတော့ဘုံစိတ်အပြား၄ပါးတဲ့ဘုံအနေနဲ့ပြောရင်စိတ်အမျိုးအစား၄ပါးရှိတယ်စိတ်အမျိုးအစား၄ပါးရှိတယ်ဘုံအနေနဲ့ခွဲတာကာမဘုံမှာဖြစ်တဲ့စိတ်ရူပဘုံမှာဖြစ်တဲ့စိတ်အရူပဘုံမှာဖြစ်တဲ့စိတ်လောကုတ္တရစိတ် ကာမရူပအရူပလောကဥဒ္ဒရာဆိုပြီးတော့ဘုံစိတ်ဘုံအနေနဲ့ပြောမယ်ဆိုရင်လေးမျိုးခွဲထားတာအဲ့ဒီလေးမျိုးတွေမှာဖြစ်နေတဲ့စိတ်တွေကိုအရေအတွက်အနေနဲ့အအဖြစ်ပြောရင်အကျဉ်း89ပါးအကျဉ်းတရား22ပါးအကျဉ်းက89ပါးအကျေက122ပါး စေဟာအချင်းချုပ်89ခုပါအကျဉ်းအပြင်119ပါးရှိတယ်လို့ဟောတာဗုဒ္ဓတရားပဲရှိတယ်ကဘာကြီးမှာသိပ္ပံပညာဝိဇ္ဇာပညာဘသူကတော်တယ်တတ်တယ်အမလီဘသူကဘာတွေကြောင်းဟောတယ်ကဘာကြီးကြောင်းဟောတယ်စကြဝဠာကြီးဟောအကြောင်းဟောတယ်ကြိုက်တလို့ဟောဘယ်ဘာသာကြီးခေါင်းဆောင်ကမှစေချင်း89ပါးအကျဉ်း129ပါးရှိတယ်လို့မဟုတ်နိုင်ဘူးဗုဒ္ဓတရားပဲဟောနိုင်တာဗုဒ္ဓဘာသာဝင်ဖြစ်ရတာဘလောက်ခွန်ယူစရာက
ီထဲမှာဘုရားကစိတ်ကိုရေတွက်ပြနိုင်တာအဲ့ဒီရေတွက်ပြယုံနေမဟုတ်ဘူးစိတ်တည်းရဲ့ဖြစ်ပုံပြက်ပုံအကုန်လုံးကိုဟောပြနိုင်တာဘုရားတဘာပဲရှိတယ်အဲ့ဓာ ड़ी ကိုတော်ကောင်းများကအခုလိလာတွင်ရတာជីညိုတွင်ရတာတိတ်သဘောတည်းသဘောချစရာကောင်းတာအလွန်အင်မတန်မှပီတိဖြစ်စရာကောင်းတာအေးအဲ့ဒီတော့အဲ့ဒီလို120တဘာတဲ့အချင်းချုပ်ရင်ကာမဘုံမှာဖြစ်တဲ့စိတ်က54ပါးရူပဘုံမှာဖြစ်တာက15ပါးအရူပဘုံမှာ12ပါးအကျဉ်း10ပါးအကျေဆိုရင်40အကျဉ်း10ပါးနဲ့ပေါင်းရင်စိတ်89ပါးရတယ်အကျေ40နဲ့ပေါင်းရင်120ပါးရတယ်ဒါကြောင့်တော်ကောင်းများကအဲ့ဓာ ड़ी ကိုအသာလေးမေ့ထားလိုက်အောင်ဓာ ड़ी လည်းပဲအရင်မကြည့်သေးဘူးအဲ့တော့စောစောကခေါင်းစဉ်တွေမှာကာမစိတ်ကိုစပြောတယ်ကာမစိတ်54ပါးတွေကနေပြီးတော့ပထမဦးဆုံးစပြောမှာဆိုတော့စောစောကကာမဘုံကစရည်တွက်တာဆိုတော့ကာမစိတ်54ပါးရှိတယ်တဲ့အဲ့ဒီ54ပါးထဲမှာကာမစိတ်အပြည့်စုံပြောရင်ကာမဝဇ္ဇရစိတ်ကာမေအဝဇ္ဇရတိတိကာမဝဇ္ဇရံကာမေကာမဘုံ၌အဝဇ္ဇရတိများသောအဖြစ်ဖြစ်တတ်ပါ၏ကျင်လေတတ်ဖြစ်တတ်ပါ၏ဣတိတ္တမထို့ကြောင့်ကာမဝဇ္ဇံကာမဝဇ္ဇမိကာမဘုံ၌များသောအဖြစ်ဖြစ်တတ်လို့ကာမဝဇ္ဇစေလို့ခေါ်တာမနေ့ကပြောခဲ့ပြီကာမ17ဘုံကာမ17ဘုံဆိုတာကတော့အပေ4ဘုံရေလူဘုံရေဆိုတော့5ဘုံအပေ4ဘုံနဲ့လူဘုံ5ဘုံအဲ့တော့နတ်ကြီး6ထပ်ဆိုတော့6နဲ့5နဲ့ပေါင်း17အဲ့ဒါကာမ17ဘုံလို့ခေါ်တယ်ကာမဒုက္ခတိက9ဘုံအာလုံကာမပေါင်းကာမဘုံအာလုံက17ဘုံအဲ့ဒီကာမ17ဘုံမှာအဖြစ်များတဲ့စိတ်တွေဖြစ်တတ်တဲ့စိတ်တွေကိုကာမစိတ်လို့ခေါ်တာများသောအဖြစ်ဖြစ်တယ်လို့ခေါ်တယ်ကျန်တဲ့ဘုံမှာလည်းဒီစိတ်တွေကဖြစ်တယ်ဒါပေမဲ့ကာမဘုံမှာအဖြစ်များလို့ကာမစိတ်လို့ဒီလိုခေါ်တာကာမဘုံမှာအဖြစ်များလို့ကာမစိတ်လို့ခေါ်တယ်အဲ့ဒီကာမစိတ်က54ပါးရှိတယ်54ပါးကအကုသိုလ်စိတ်12ပါးအာဟိစိတ်18ပါးကာမတောပနာ24ပါးပေါင်းရင်54ပါးအဲ့ဒါလည်းထားလိုက်အောင်တော်ကောင်းများရေဒါတွေကတော့အရေးမကြီးသေးဘူးအကုသိုလ်စိတ်12ပါးရှိတယ်အကုသိုလ်စိတ်12ပါးရှိတယ်အဲ့ဒီလိုအကုသိုလ်စိတ်ဆိုတာဘာပြောတယ်လဲဆိုရင်အကုသလံသာဝိဇ္ဇဒုက္ခဝိပါကလက္ခဏာအကုသလံအကုသိုလ်ဆိုတာကတာဝိဇ္ဇအပြစ်လေးရှိတယ်ဒုက္ခဝိပါကလက္ခဏာမကောင်းကျိုးလေးပြီးတယ်ဟောဒီအကုသိုလ်စိတ်တွေကဖြစ်ရင်တော့အပြစ်လေးရှိတယ်မကောင်းကျိုးလေးပြီးတယ်တဲ့သူတော်ကောင်းများသေချာမှတ်ထားအကုသိုလ်စိတ်တွေဖြစ်ရင်အဲ့ဒါအပြစ်ရှိနေတယ်အကျိုးပေးရင်လည်းမကောင်းကျိုးတွေပေးလိမ့်မယ်အပြစ်လေးရှိတယ်မကောင်းကျိုးလေးပေးတယ်ဆိုတော့အဲ့ဒီအကုသိုလ်စိတ်က12ပါးအဲ့ဒီအကုသိုလ်စိတ်12ပါးတော့မှတ်လိုက်တော့အကုသိုလ်စိတ်12ပါးရှိတယ်ဆိုတော့ဒီကစမှတ်ရမယ်အကုသိုလ်စိတ်12ပါးရှိတယ်
Papilo agudu kodale apile si magangju le pilo agudu lo kore. Agudu ye lekhana ga agudalen ta wisa dukkha vipaka lekhana. အပြည့်လဲရှိတယ်မကောင်းကျိုးလဲပြီးတယ်အကုသိုလ်စိတ်တွေတော်ကောင်းများရဲ့တဏ္ဍာမှာဖြစ်ရင်အပြည့်လဲရှိတယ်မကောင်းကျိုးလဲပြီးတယ်အဲ့ဒါအကုသိုလ်စိတ်လို့ခေါ်တယ်အဲ့ဒီအကုသိုလ်စိတ်ကစနဘာတောင်ရှိတာအကုသိုလ်စိတ်စနဘာကစမှာခဲ့တော့အရေးကြီးသွားပြီအဲ့ဒီအကုသိုလ်စိတ်စနဘာဆိုတာမနေ့ကမိတ်ဆက်ပြီးသွားပြီဒီမှာလောဘမှုစိတ်၈ပါးလောဘမှုစိတ်၈ပါး โดตมุสิทธิ์7ปาโมหมุสิทธิ์7ปาโลภะก็7โทสะก็2โมหะก็2โลชิโดนิโมเลนิโหลไล่ตามมาโลชิโดนิโมเลนิสนิอกุโตอกุโตสิทธิ์7ปาส่วนเยื้อตั่วปะลุยัดต่อไป တို့ဗိဓမ္မာသင်္นานတက်နေတဲ့ဟိအဗိဓမ္မာဆိုတာဘာလဲထူးခြားတဲ့တရားအဲ့ဒီအဗိဓမ္မာသင်္นานမှာအခုဘယ်ပိုင်းရောက်ပြီလဲစိတ်ပိုင်းရောက်ပြီစိတ်ပိုင်းဆိုတော့စိတ်ကြောင်းလိတာရတာဒါကြောင့်စိတ်ပိုင်းစိတ်ကြောင်းနေသင်ပြပေးထားတဲ့အပိုင်းမှုစိတ်ပိုင်းလို့ခေါ်တယ်စိတ်ဆိုတာဘာပြောတာလဲသိတယ်လို့စိတ်လို့ခေါ်တာဘာကိုသိတာလဲအာယုံကိုသိတာအာယုံဤပေါ်လာတဲ့ခံမှာသိတာ အဲ့ဒီလိုတိတယ်လို့စိတ်လို့ခေါ်တယ်အဲ့ဒီစိတ်ကဘဏ္ဍပါရှိတာအကျဉ်း89ကိုပါအခြေတရား20တပါးရှိတယ်အဲ့ဒီစိတ်ချင်း89ကိုပါအခြေတရား20တပါးတွေကနေပြီးတော့အခုပထမဦးဆုံးစပြီးတော့သင်နေတာအကုသိုလ်စိတ်ကာမစိတ်ထဲမှာအကျုံးဝင်တဲ့အကုသိုလ်စိတ်တွေစသင်နေပြီးရှေ့တော့နေမောလနေစနစ်အကုသိုလ်အကုသိုလ်စိတ်စဏ္ဍပါဖြစ်တယ်ဆိုတာ လင်္ကာလေးနဲ့ဖြည့်ပြလိုက်လို့ရတယ်အေးလောဘမှုစိတ်က7ပါးတဲ့ဒေါသမှုစိတ်က2ပါးမောဟမှုစိတ်က2ပါးအာလုံပေါင်းရင်7ပါးရှိတယ်အာလုံပေါင်းရင်အကုသိုလ်စိတ်7ပါးရှိတယ်လောရှိဒေါနိမောလနိစနစ်အကုသိုလ်အပြီးမှာသင်္နေတက်တော့အကုသိုလ်စိတ်တွေလေးလာကွင်းရသွားပြီ အကုသိုလ်စိတ်ဆိုတာဘာပြောတာလဲအပြစ်လဲရှိတယ်မကောင်းကျိုးလဲပေးတယ်ဒါကြောင့်အကုသိုလ်လို့ခေါ်တယ်ဒါပဲဗိဓမ္မာသင်္นานတက်ရခြင်းရဲ့အကျိုးကျေးဇူးအကုသိုလ်စိတ်အကုသိုလ်စိတ်လို့ပြောနေတယ်အကုသိုလ်ကံအကုသိုလ်ဖြစ်တယ်အကုသိုလ်ဖြစ်နိုင်မယ်လို့ပြောနေအကုသိုလ်ဆိုတာဘာလဲအပြစ်လဲရှိတယ်မကောင်းကျိုးလဲပေးတယ်ဒါကြောင့်အဲ့ဒီလိုလက္ခဏာနဲ့ပြည့်စုံလို့သူ့အကုသိုလ်လို့ခ
တယ်။မကောင်းယူလည်းပြီးတယ်။အဲ့ဒီလက္ခဏာနဲ့ပြည့်စုံရင်အကုသိုလ်လို့ခေါ်တယ်။အဲ့ဒီအကုသိုလ်စိတ်12ပါးထဲမှာလောဘမူလစိတ်တဲ့လောဘမူစိတ်လို့ခေါ်တယ်။အပြည့်စုံပြောရင်လောဘမူလစိတ်။လောဘမူလစိတ်လောဘမူစိတ်က8ပါးရှိတယ်။အဓိပ္ပာယ်ကြီးလိုက်တော့လောဘမူလလောဘဆိုတာကတော့လိုချင်တာမူလဆိုတာကတော့အကြောင်းရင်းပေါ့အခြေခံတဲ့အကြောင်းရင်းအခြေခံတဲ့အကြောင်းရင်းလောဘအခြေခံတဲ့လောဘအကြောင်းရင်းရှိတဲ့စိတ်လို့အဓိပ္ပာယ်ရတယ်လောဘမူလစိတ်ဆိုတာလောဘအခြေခံပြီးဖြစ်တဲ့စိတ်လောဘအကြောင်းခံပြီးတော့ဖြစ်တဲ့စိတ်အဲ့ဒီစိတ်ကိုလောဘမူစိတ်လို့ခေါ်တယ်ဒီထက်မြန်မာပြန်ရရင်လိုချင်မှုအခြေခံပြီးတော့ဖြစ်တဲ့စိတ်လိုချင်မှုအကြောင်းခံပြီးတော့ဖြစ်တဲ့စိတ်အဲ့ဒီစိတ်ကိုလောဘမူလစိတ်လို့ခေါ်တယ်။လိုချင်မှုအခြေခံပြီးဖြစ်တာ။လိုချင်မှုကိုအကြောင်းပြုပြီးတော့ဖြစ်တဲ့စိတ်အဲ့ဒါကိုလောဘစိတ်လို့ခေါ်တာ။လောဘစိတ်ဟာအမှန်အဖြစ်တော့တစ်မျိုးတည်းပဲ။ဒါပေမဲ့လို့ဒီမှာသင်လိုက်တဲ့အခါမှာနားလည်လိုက်မယ်။သင်တဲ့အခါမှာသဘောပေါက်သွားလိမ့်မယ်။လောဘမူစိတ်အလုံး8ပါးရှိတယ်ဓမ္မမိတ်ဆွေများ။လောဘမူစိတ်8ပါးလောဘမှုစိတ်၈ပါးစပြီးတော့လေးလာခွင့်ရပြီဖြစ်ပါလေလောဘမှုစိတ်၈ပါးအလုံးတိပိတာဖြစ်သွားပြီနံပါတ်၁သောမနတသဟဂုတ်ဒိဋ္ဌိကတ္တတံပယုတ်အသင်္ခာရိကစိတ်တစ်ပါး
Tapatama was on number dip. Thomanada the Hago, take Tigada, then be you, I think Harika, say Deva. Yamalu Liri, Oma, ye be the upshade, and Masurema was in your post in a tema, Yamalu ye be the upshade. Hello, did he charge ya? အာယုံရအောင်လိုက်နာထောင်လိုက်ရင်ကိုပဲပြည့်စုံတယ်မတိရင်မဆုဘူးပြင်ကြည့်လို့ရတယ်ဦးဇင်းမြားအဲ့ဒီမြန်မာလူလေးတွေအောက်မှာရေးထားတဲ့မြန်မာလူလေးတွေအခုဒီမှာအနေငယ်ပြောပြပေးမယ်တခါတည်းတွဲပြီးတော့ဖော်မပြတာကလန့်သွားမှာဆိုလို့လောကမှုစိတ်ရှင်းပါးဆိုရင်ရှင်းရှင်းလင်းလင်းအခုတမျက်နာတဲ့နဲ့ရှင်းပါလို့မြင်တွေ့နေရတဲ့ခါကျတော့ရှင်းပါဘာမှမများပါဘူးဆိုတော့နည်းနည်းအားရှိတယ် မြန်မာလူတွေရောပါဠိလူတွေရောအတိတ်ပဲတွေရောအာအကုန်လုံးဘွဲ့ထနေရင်လမ်းဖြတ်ပြီးထွက်ပြေးမှာဆိုလို့အကျဉ်းချုပ်ပြီးတော့အခုလို့အရေးတွက်လေးပဲပြထားတာအေးအဲ့ဒီတော့အကျဉ်းချုပ်ကလေးရှစ်ပါးကိုပဲမြင်အောင်လို့ပြထားတာဖြစ်ပါတယ်အားလုံးအဲမြင်ရလိမ့်မယ်လို့ပြောလဲပါတယ်အဲ့တော့ဒီမှာတော့ဖြင့်ရှင်းရှင်းလင်းလင်းပဲ အဲ့တော့ဒါပို့စလေတင်ထားပါတယ်အဲပို့စ်ကိုပထမဦးဆုံးကြည့်ထားတဲ့ဓမ္မမိတ်ဆွေများကတော့ရာပြီးသားဖြစ်မှာဖြစ်ပါတယ်အဲ့တော့ပြီးဓမ္မကိုမလေးလာဘူးတဲ့ဓမ္မမိတ်ဆွေများကိုရည်ရွယ်ပြီးတော့ဦးဇင်းများကအချင်းချုပ်အခြေခံသင်ပေးတာပါလေးလေးနက်နက်ဒိဗ္ဗနက်နက်နည်းနည်းကြီးတွေမပြောပါဘူးနက်နက်နည်းနည်းကြီးတွေသင်မပေးပါဘူးအဲ့တော့ အရေးတွက်ကလေးတွေသိအောင်ပဲအဓိကသင်ပေးမှာဖြစ်ပါတယ်နည်းနည်းသဘောပေါက်ရုံတော့ပါပဲသောမနတသဟဂုတ်ဒိဋ္ဌိကတသံပယုတ်အသင်္ခာရိကစိတ်တပါသောမနတသဟဂုတ်ဒိဋ္ဌိကတဝိပယုတ်အသင်္ခာရိကစိတ်တပါသောမနတသဟဂုတ်ဒိဋ္ဌိကတဝိပယုတ်အသင်္ခာရိကစိတ်တပါ ဥပိ္ခာသဟဂုတ်ဒိဋ္ဌိကတတံပယုတ်အသင်္ခာရိကစေဥပိ္ခာသဟဂုတ်ဒိဋ္ဌိကတဥပိ္ခာသဟဂုတ်ဒိဋ္ဌိကတတံပယုတ်အသင်္ခာရိကစေဥပိ္ခာသဟဂုတ်ဒိဋ္ဌိကတဝိပယုတ်အသင်္ခာရိကစေဥပိ္ခာသဟဂုတ်ဒိဋ္ဌိကတဝိပယုတ်အသင်္ခာရိကစေဆိုပြီးတော့ရှင်းပါပါရှင်းပါ အဲ့ဒီရှင်းပါဦးကြည့်ရင်သောမနတ္တ၄ပါး၄ပါးဥပိ္ခာဘောင်းက၄ပါးအလုံးပေါင်း၈ပါးပဲလွယ်လွယ်လေးပဲသောမနတ္တဘောင်းက၄ပါးရှိတယ်ဥပိ္ခာဘောင်းက၄ပါးရှိတယ်လောဘမှု၈ပါးတဲ့မှာသောမနတ္တ၄ပါးဥပိ္ခာ၄ပါး၈ပါးပဲအဲ့လိုခွဲလိုက်ရင်လွယ်သွားပြီသောမနတ္တ၄ပါးရှိတယ် ဥပိ္ခာ၄ပါးရှိတယ်အလုံး၈ပါးပဲပြီးရင်အဓိပ္ပာယ်ပြောပြပေးမယ်အဲ့တော့သောမနတ္တ၄ပါးထဲမှာသောမနတ္တ၄ပါးထဲမှာအသင်္ခာရိကက၂ပါးသသင်္ခာရိကက၂ပါးဥပိ္ခာ၄ပါးထဲမှာလည်းအသင်္ခာရိက၂ပါးသသင်္ခာရိက၂ပါးပဲဒိဋ္ဌိကတ သောမနတ္တရဲ့မှာလည်းဒိဋ္ဌိကတတံပယုတ်က၂ပါးဒိဋ္ဌိကတဝိပယုတ်က၂ပါးဥပိ္ခာရဲ့မှာလည်းဒိဋ္ဌိကတတံပယုတ်၂ပါးဒိဋ္ဌိကတဝိပယုတ်၂ပါးလောဘမှု၈ပါးကိုကြည့်ရင်သောမနတ္တ၄ပါးဥပိ္ခာ၄ပါးဒိဋ္ဌိကတတံပယုတ်၂ပါးဝိပယုတ်၂ပါးအသင်္ခာရိကသသင်္ခာရိက သောမနတ္တယေဥပိ္ခာယေဒိဋ္ဌိကတံပယုတ်ဒိဋ္ဌိကတဝိပယုတ်အသင်္ခာရိကသသင်္ခာရိကဆိုပြီးတော့အဲ့ဒီလိုပြားသွားလို့လောဘမှု၈ရှစ်ပါးဖြစ်သွားတာအမှန်ကတော့လောဘမှု၈ကတပါးပဲဖြစ်ရတာလောဘမှု၈ဆိုတော့လောဘစိတ်ပါပဲလောဘစိတ်လို့ပြောလို့ရတယ်ပြည့်စုံကတော့လောဘမူလစိတ်လောဘမှု၈မှန်ကတော့လောဘစိတ်ပဲလောဘစိတ်ဟာတပါးတယ်အဲ့ဒီတပါးတွေကို ဒါပေမဲ့လို့သောမနတ္တရေကိုဥပိ္ခာရေကိုဒိဋ္ဌိကတံပယုတ်ဒီကိုဝိပယုတ်ဒီကိုအသင်္ခာရိကဒီကိုသသင်္ခာရိကဒီကိုကွဲပြားသွားတော့ရှင်းမျိုးဖြစ်သွားတယ်ရှင်းမျိုးဖြစ်သွားတယ်အဲ့တော့သောမနတ္တသဟဂုတ်ဒါလေးပြောမယ်
आलों शिम्यू या त्वाबी दो मनता दहा को सूरा दो मनता दहा केदें दो मनता दहा को डिलुली प्यांगाई था वाम्या वांता पिदे लुटे बे यार वाम्या मुने टकवां पिदा दो मनता का वाम्या वांता दहा को दहा केदा सूरा दूर गुआ वाम्या मुने टकवां पिदे लुटे बे यार वाम्या मुने टकवां पिदे वाम्या मुन वाम्या मुने टू पिदे लुटे बे यार वाम्या मुने टू पिदा तो मना दा सूरा वाम्या वंदा शुन शुन लें लें वाम्या वंदा जी जी लें लें कोई वाम्या वंदा पिदे टेटी के दा तंबियो टेटी के दा सूरा टेटी के दा सूरा टेटी या टेटी तंबियो का शिना टेटी सूरा अयुमा बो तंबियो सूरा का शिना तेरी ग्राह तंबियो सूरा का अयुमाने शिंद्वेरा अयुमाने शिंद्वे बिरोप्षिता तेरी ग्राह तंबियो अयुमारी ने शिंद्वे बिप्षिता तेरी ग्राह तंबियो वाम्या वंदा पिता का तोमना ताता को अयुमाने शिं तेरी ग्राह तंबियो आते खारी का सुरो मटाई डोंगु कुआने को लौटा तुम्हें टाइटन लौटा मो टाइटों मबावे ने कुदी ने को लौटा आते खारी का सेड तुम्हारे टाइटों लोग तुम्हारे बियो लोग तीरुप से डाम होगु कुआने को लौटा कुआने को लौटा वो आते खारी का लोग खोरे तो मैंने था दाहा को ठीक करा तंबियो आते खारी का सेड वाम्या वांताले पिते अयुमाने ले शिंद्वेरे अयुमाने ले शिंद्वेरे पदुमाले मटाई डोंगुसुए पदुमाले मटाई डोंगुसुए आते खारी का से वाम्या वांता पिये तो मनता ताहको अयुमाने शिंये टेटी के दातं बियो मटाई डोंये टाई डोंगु मबावे ने कुआने कुलोये आते खारी का से अरो वाम्या वंदा अयुमाने शिंबी मटाई डोंमे पिछते सेरे अराव तो मने दाता हाँ को ठेठी के दातं बियो आधे खारी का सेठ कु आधे खारी का से लुटी लो खोड़ा आधे खारी का से सुरा आधे खारी का सेरे अयुमारी ने शिना बोनो अयुमारी ने शिन ऐरा आते खारी का सही है अयुमारी ने शिन आगा ठेठी के दातं बियो मदाई डोम ऐप से डागा मदाई डोम ऐप सी है आते खारी का सही टीलो माया में आते खारी का सही डे ऐरा ली ब्रह्मादेवाली हु मट्ठा योद्वा मासुलो ब्रह्मादेवाली हुए तिति छाजा मट्ठावा तिति छाजाली मट्ठा तो मनता तहा को ठेठी के दातं बियो आते खारी का सेठवा वाम्या वंता अयुमाने शिंद्वे बिरो मदाई डों में ने पिछते सेठ उपमा अभ्यं ताये तमीये सिवाये रे संयुते खामा मिमिरुए येने नलुने मा ता अट्वे तमी अट्वे सनी खेंबो अट्वे सो बिरो मिमिरु लो यारे खामा नेबं याउ जाउ महौ फेने तखाते यें जारो मिमिरु लोबा जी यारा रे सीरे लोबा जी यारा ताये तमीये सिवाये अट्वे लोबा जी यारा रे सीरे एरिलु लोबा जी यारे खामा एरिलु लोबा उसी बिरो लोबा गा सी नेरे खा जारो ता अट्वे सनी अट्वे तमी अट्वे खेमो अट्वे सो बिरो लोबा रे ने लो यारे खामा वाम्या वंदा पिते सुरो तो मना दा दहा गो बे तेरी के दा तंबी यो डे अयुमाने शिने अयुमाने शिने अयुमाने शिने सुरा का उपमा अप्ये तुम्या अते तब बीरो ते मुझ वान जाऊं जुरे तुम्या उसारी खोड़ा वे पिसी तुम्या दामिया पिये मारा वे पिसी ऐरा रिगो कोगा क्यों मसाई नहीं मुबो
အဲ့ဒါလေးကိုကလုံးဆိုင်နိုင်ဘူးအာလုံးမနေနဲ့ဘာမှမဖြစ်ဘူးချတာချလုံးတာလုံးကြီးပွားဖို့အရေးကြီးတယ်အောင်မြင်ဖို့အရေးကြီးတယ်နာမည်ကျော်ဖို့အရေးကြီးတယ်ဆိုပြီးတော့မိမိတို့မှာမကောင်းမှုတွေသူများတက်တတ်တာပဲဖြစ်စေသူများဥစ္စာခိုးတာပဲဖြစ်စေသူများသားများပြင်မာတာပဲဖြစ်စေအဲ့ဒီမကောင်းမှုတွေကိုလှုပ်ရတဲ့အခါမှာမိမိတို့ကဘာမှမဖြစ်ဘူးချတာချလုံးတာလုံးကြီးပွားဖို့အရေးကြီးတယ်အောင်မြင်ဖို့အရေးကြီးတယ်ကွာအဲ့တော့လာပြောမနေနဲ့ဖျားဖြစ်မအုပ်ချက်ခဲကြနေတာပဲငါအဲ့ဒါတွေလာပြောမနေနဲ့ချတာချကြီးပွားဖို့အရေးကြီးတယ်ဆိုပြီးတော့အယူမှားတွေနဲ့ရှင်တွဲတာကံနဲ့ကံရဲ့အကျိုးပေးကိုမယုံကြည်ဘူးကံနဲ့ကံရဲ့အကျိုးပေးကောင်းတာလည်းကောင်းကျိုးရမယ်ဆိုတာမယုံကြည်ဘူးမကောင်းတာလို့ရင်မကောင်းကျိုးရမယ်ဆိုတာမယုံကြည်ဘူးမယုံကြည်လို့ဒီမကောင်းမှုတွေကိုသူလုပ်တာပေါ့သူများတဲ့တသူများဥစားတွေခိုးသူများသားများတွေပြင်းမာအဲ့ဒါတွေလုံနေတာမယုံကြည်လို့လုပ်တာဟာဘာဖြစ်ဘူးလုပ်တာလုပ်ဆိုတော့အဲ့ဒီအယူဟာမှားတဲ့အယူတဲ့အဲ့ဒါဒိဋ္ဌိကတ္တသံပြုတ်လို့ခေါ်တယ်ကံနဲ့ကံရဲ့ကျိုးပေးကိုကောင်းကောင်းမယုံဘူးယရဏသုံးပါးရဲ့ဂုံကြီးစုတွေကိုကောင်းကောင်းမယုံဘူးယရဏသုံးပါးရဲ့ဂုံကြီးစုကိုကောင်းကောင်းမယုံဘူးကံနဲ့ကံရဲ့ကျိုးပေးကိုကောင်းကောင်းမယုံဘူးကောင်းတာလို့ရင်ကောင်းကျိုးရမယ်ဆိုတာကောင်းကောင်းမယုံဘူးမကောင်းတာလို့ရင်မကောင်းကျိုးရမယ်ဆိုတာကောင်းကောင်းမယုံဘူးချကိစ္စမရှိဘူးသူတို့စီကပဇံရဖို့အရေးကြီးတယ်အဲ့တော့ချမ်းသာဖို့အရေးကြီးတယ်ဆိုပြီးတော့အယူမှားတွေနဲ့ရှင်တွဲရင်ဒိဋ္ဌိကတ္တသံပြုတ်တဲ့အဲ့တော့ဒီသာယသမီးစီးပွားရေးအတွက်အခုမကောင်းမှုတွေကိုလောက်ရတာအာကုသူတွေလောက်ရတာဘသူတိုက်တွန်းလို့လဲဆိုတော့ဘသူမှမတိုက်တွန်းဘူးကိုယ်တည်းနဲ့ကိုချတာတိုက်တွန်းမှုမပါဘူးတဲ့အဲ့ဒါကအသင်္ခါရိကစိတ်လို့ခေါ်တာသူတော်ကောင်းများကြီးအသင်္ခါရိကစိတ်လို့ခေါ်ဘာဖြစ်လို့ဒီမကောင်းမှုတွေကိုကိုယ့်အနေကိုကိုယ့်အသိနဲ့ကိုယ်ဘာဖြစ်လို့လုပ်နေရတာလဲမင်းလောဘကြောင့်ပေါ့တချို့ဆိုရင်သူများအသက်တက်ပြီးတော့အသက်မွေးနေကြတာဘာမှဖြစ်ပါဘူးကွာဒီလိုပဲတက်နေကြတာဟောဘာမှဖြစ်ပါဘူးကွာဆိုတာအယူမှားပဲသူများအသက်တက်နေကြတာပဲသူများဥစ္စာခိုးနေတာပဲဘာဖြစ်ပါဘူးကွာချသူများသားများပြင်းမာအိုးမဟုတ်တာတွေမမှန်တာတွေလိမ်ဖျားလေလိမ်တရားလေလိမ်တန်ငါလေလိမ်လိမ်နေကြတာဟာကိစ္စမရှိဘူးလောက်တာလောက်မှဖြစ်ဘူးဘာမှဖြစ်ဘူးဆိုပြီးတော့အဲ့ဒီလိုယူနေကြတာတွေဟာအယူမှားတွေတဲ့အဲ့ဒီလိုအယူမှားတွေနဲ့လုံနေကြတာလောဘချောင်ကိုယ်သားအတွက်ဆိုတော့ကိုယ်သားမျက်နှာပဲကြည်တာဖះမျက်နှာမတွေ့တော့ဘူးတရားမျက်နှာတန်ခါမျက်နှာမတွေ့တော့ဘူးသားသမီးမျက်နှာပဲဇနီးခင်ပွန်းမျက်နှာပဲမိသားစုအတွက်ပဲမိသားစုကိုပဲအဓိကထားတော့တာဖះတွေတရားတွေတန်ခါတွေလားလုံမနေနဲ့ဖះလည်းချမ်းသာမပေးဘူးတရားလည်းချမ်းသာမပေးဘူးတန်ခါလည်းချမ်းသာမပေးဘူးအဲ့ဒါမယုံကြည်တာကံနဲ့ကံရဲ့အကျိုးပေးကိုမယုံကြည်ဘူးအဲ့တော့ကောင်းတာလို့ရင်ကောင်းကျိုးရမယ်ဆိုတဲ့ကံနဲ့ကံရဲ့ကျိုးပေးပေါ်မှာယုံကြည်မှုတွေမရှိဘူးတဲ့အယူမှားတွေနဲ့ရှင်တွဲပြီးတော့ဒါဒိဋ္ဌိကတ္တသံပယုတ်တွေဒိဋ္ဌိကတ္တသံပယုတ်ဝမ်းမြောက်ဝမ်းသာရင်းနဲ့ဒီအကုသိုလ်တွေကိုဝမ်းမြောက်ဝမ်းသာရင်းနဲ့မြည်ရှိတ်လုံနေကြတာသောမနတသဟကုတ်အယူမှားတွေနဲ့ရှင်ပြီးတော့လုံနေကြတာဒိဋ္ဌိကတ္တသံပယုတ်ဘယ်သူမှမတိုက်တွန်းမဲနဲ့လုံနေတာအသင်္ခါရိကစိတ်ပဲသောမနတသဟကုဒိဋ္ဌိကတ္တသံပယုတ်အသင်္ခါရိကစိတ်တပါးအေးအဲ့ဒီတော့အဲ့ဒီတပါးရရင်ကျန်တာတွေအလုံးတိတ်ပြီးတော့မကွာတော့ပါဘူးတိတ်ပြီးတော့မထူးကြတော့ပါဘူးဒါကြောင့်လောဘမှုစိတ်ရှစ်ပါးကိုမနက်ဖြန်မှလည်းပဲဆက်ပြီးတော့ပြောပြပေးပါမယ်ဒီကနေ့တော့အချိန်ကျော်သွားပြီဖြစ်တဲ့အတွက်ကြောင့်အလုံးသာဓုခေါ်တော်ကြပါအောင်စို့